ເພື່ອນ ດຽວເຮົາຈະໃຫ້ຕຸກເບິ່ງນະ ຄລິບວິດີໂອໃນເລື່ອງຂອງຄວາມມີນ້ຳໃຈຂອງຄົນໄທ ຂອງເຈົ້າໜ້າທີ່ໄທເລີຍນະ. ມີຢູ່ສອງເຫດການເພື່ອນ. ອັນແລກນະ ເປີດດ່ານ ທັງໆທີ່ດ່ານປິດຢູ່ນະ ໃຫ້ນັກຮຽນ ເດັກນ້ອຍນັກຮຽນນີ້ ກຳປູເຈຍເຂົ້າມາຮຽນໃນໄທ. ສ່ວນອັນທີສອງ ເຈົ້າໜ້າທີ່ນີ້ເປີດໃຫ້ລົດພະຍາບານຈາກຝັ່ງກຳປູເຈຍ ເອົາຄົນກຳປູເຈຍ ຜູ້ປ່ວຍກຳປູເຈຍມາຮັກສາຝັ່ງໄທ. ບ້ານເຂົາບໍ່ມີໂຮງພະຍາບານບໍ່ ບ້ານເຂົາ? ໂອ້ຍ ທັງໆທີ່ນະຕອນນີ້ຄືມີເຫດການແບບນີ້ຢູ່ນະ ປົກກະຕິນະ ບ້ານເຂົາມີໂຮງພະຍາບານ ມີ ມີ ແຕ່ມັນບໍ່ທັນສະໄໝເພື່ອນ. ໂອ້ ການຮັກສາຄືມັນໝາຍເຖິງວ່າເໝືອນບ້ານເຮົາແຫຼະ ເອົາບໍ່ໄດ້ແລ້ວ ເອົາບໍ່ໄດ້ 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 ຕ້ອງສົ່ງມາໄທເທົ່ານັ້ນ. ໂອ້ ເນາະ. ໂອ້ ໂອ້ ແຕ່ເພິ່ນກໍເປີດໃຫ້ ເປີດໃຫ້. ໂອ້ ອັນນີ້ຄືໃນເລື່ອງຂອງຈັນຍາບັນ ຫຼັກມະນຸດສະຍະທຳ ທີ່ມີຄົນໄທເທົ່ານັ້ນທີ່ຢູ່ໃນ ເອົາງ່າຍ ຈິດໃຈສູງສົ່ງໄດ້ຂະໜາດນີ້ ບອກຕົງເລີຍນະ. ແມ່ນໆໆ ເພາະວ່າຄືປະເທດໄທນີ້ ຄົນປ່ວຍຕ້ອງມາກ່ອນ ມາກ່ອນ ເລື່ອງອື່ນທີຫຼັງນະ. ຊີວິດຄົນມາກ່ອນ ຊີວິດຄົນມາກ່ອນ. ມັນເປັນຫຍັງທີ່ເຫັນແລ້ວ ຄືບາງປະເທດເງິນມາກ່ອນໃນບາງປະເທດນະ. ໂອ້ ແນ່ນອນ ເງິນມາກ່ອນ ຖາມເຮົາໄປ ຖາມຫາເງິນກ່ອນເລີຍ. ໂອ້ ແນ່ນອນ ແນ່ນອນ. ຄືປະເທດໄທນີ້ຄືເອົາຊີວິດຄົນກ່ອນແມ່ນບໍ່? ຊີວິດຄົນກ່ອນ. ຖ້າຄົນມີຊີວິດ ມັນຕ້ອງຫາເງິນມາໃຫ້ເຮົາໄດ້. ເພິ່ນຄິດແບບນີ້ໄດ໋. ເພິ່ນຄິດແບບນີ້ເນາະ. ຄືເອົາງ່າຍ ຄິດບວກເນາະ. ຄືເຮົາໄປ ເຮົາພານ້ອງເຮົາໄປໂຮງພະຍາບານນະນະ ບ່າວຕົ້ນຂໍເອີ່ຍຊື່ເລີຍເນາະທຸກຄົນ ວະຊິລະ ໂຮງບານວະຊິລະ. ໂອ້ ບ່າວຕົ້ນຖາມເລີຍ ບ່າວຕົ້ນເປັນຄົນຢາກຮູ້ຢາກເຫັນ ຄົນຢາກຮູ້ນີ້ນະ ຖ້າໄມ່ມີຕັງອະ ຕິດໜີ້ໄດ້ໄໝ? ໂອ້ ຖາມອັນນີ້ໂລດເພື່ອນ. ຖາມແບບນີ້ເລີຍ ບ່າວຕົ້ນຖາມແບບນີ້ເລີຍ. ຄື ຄົນຢາກຮູ້ນະ ຄືຢູ່ໃນປະເທດໄທນະ ຖ້າຄຸນໄມ່ຮູ້ແລ້ວຄຸນຖາມ ມັນໄມ່ຜິດ. ເຮົາຖາມແບບນີ້ເລີຍ ຖ້າໄມ່ມີຕັງອະ ຕິດໜີ້ໄດ້ໄໝຄັບ? ຕິດໜີ້ໄດ້. ໂອ້ ຖ້າແບບວ່າໝົດຕັງແລ້ວ ຮັກສາໄມ່ຫາຍ ທຳຍັງໄງຄັບ? ຕ້ອງປຶກສາ ດຽວແພດຈະປຶກສາສັງຄົມສົງເຄາະໃຫ້. ຄືແບບວ່າມີໜ່ວຍງານຊ່ວຍເຫຼືອ ເຂົາເຈົ້າວ່າສັງຄົມສົງເຄາະນະເພື່ອນ. ໂອ້ ເພື່ອນ ຄືສຸດຍອດແທ້ວະເພື່ອນ. ຖ້າມັນໄມ່ຫາຍນະຄັບ ຕ້ອງຮັກສາໃຫ້ຫາຍ. ເອົ້າ ມີເງິນຫຼືບໍ່ມີເງິນກໍຕ້ອງຮັກສາໃຫ້ຫາຍເດ້ເພື່ອນ. ໂອ້ ເພິ່ນ ທັງໆທີ່ເຮົາເປັນຕ່າງດ້າວເດ້. ເພິ່ນບອກແບບນັ້ນເລີຍບໍ? ເພິ່ນບອກແບບນັ້ນເລີຍ. ເອົ້າ ຕ້ອງຫາຍ. ເຮີ້ຍ ແບບນີ້ວ່າຄົນໄຂ້ມັນກໍກຳລັງໃຈຢູ່ນະເພື່ອນເນາະ. ແນ່ໆ ເຮົາຍັງວ່າ ຖ້າມັນໄມ່ຫາຍ ຖ້າໝົດຕັງໄວ້ນີ້ ຕ້ອງຫາຍ ຕ້ອງຮັກສາໃຫ້ຫາຍ. ອໍ ເຖິງຈະອອກໄດ້. ເຮົາບໍ່ເຄີຍໄດ້ຍິນຈັກເທື່ອນະ ຢູ່ບາງປະເທດນີ້. ຄືວ່າ ສົມມຸດວ່າ ຖ້າເຮົາມີການມີງານທີ່ດີເນາະ ຖ້າມີການມີງານທີ່ດີ ຖ້າມີບັດແຮງງານ ຖ້າວ່າເຮົາໝົດເງິນແລ້ວນີ້ ເຮົາສາມາດຜ່ອນຈ່າຍໄວ້ແຕ່ລະເດືອນ ແຕ່ລະເດືອນມາຜ່ອນຈ່າຍ. ໂອ້ ມາຜ່ອນຈ່າຍໂຮງພະຍາບານນະ. ໂອ້ ເນາະເພື່ອນເນາະ. ຜ່ອນຈ່າຍໄດ້. ບໍ່ຕິ ຈະອັນນີ້ດຽວໃຫ້ເບິ່ງຄລິບເພື່ອນ. ໃຫ້ເບິ່ງຄລິບ ເອົາຄລິບນ້ອງນັກຮຽນກ່ອນແລ້ວກັນ. ນີ້ ສັງເກດນະເພື່ອນ. ນີ້ ນັກຮຽນເປີດເຂົ້າມາຈາກຝັ່ງກຳປູເຈຍນີ້ ນີ້ ທາງຝັ່ງໄທເປີດໃຫ້ເຂົ້າເດີເພື່ອນນີ້. ນີ້ເພື່ອນ ດູ ເບິ່ງຄລິບໄອ້ຄົນປ່ວຍບາດນີ້ ລົດພະຍາບານເຂົ້າມາເລີຍ ລົດພະຍາບານເຂົ້າມາເລີຍເພື່ອນ. ນີ້ ເຫັນບໍ່ ເປີດໃຫ້ອະ. ໂອ້ ທັງໆທີ່ແບບວ່າມີຂໍ້ພິພາດທາງຊາຍແດນກັນຢູ່ ທັງໆທີ່ເອົາງ່າຍໆນະ ຝັ່ງນັ້ນນີ້ທຳທຸກຢ່າງເພື່ອໃຫ້ຝັ່ງໄທເສຍຫາຍນະ. ແຕ່ຝັ່ງໄທນີ້ ເບິ່ງເອົາເພິ່ນ ນ້ຳໃຈຄົນໄທນະ ເບິ່ງເອົານີ້. ນີ້ແຫຼະຄືແບບວ່າ ນີ້ ຄົນທີ່ເຂົາມີວຸດທິພາວະ ຄົນທີ່ເຂົາມີການສຶກສາຫັ້ນນະ ເຂົາກໍຊິຄິດວ່າປະຊາຊົນຕາດຳໆນີ້ ເຂົາບໍ່ຮູ້ຈັກຫຍັງດອກ ເຂົາບໍ່ມີສິດອຳນາດຫຍັງດອກ. ຄົນໄທເພິ່ນຄິດແບບນີ້ ເຂົ້າໃຈບໍ່? ແມ່ນອີ່ຫຼີເພື່ອນ. ໂອ້ ເຮົາຍັງວ່າ ເຮົານັບຖືນ້ຳໃຈຄົນໄທຂະໜາດ ຈິດໃຈຄົນໄທຂະໜາດທີ່ມັນເປັນຫຍັງທີ່ແຍກແຍະຈົນແບບວ່າເຮົາຮູ້ສຶກ ບາງຄັ້ງເຮົາຮູ້ສຶກນ້ອຍໃຈອະ. ເປັນຫຍັງປະເທດໄທຈຶ່ງຖືກກະທຳແບບນີ້ວະ ທັງໆທີ່ເຂົາແບບວ່າ ເອົາງ່າຍນະ ຄົນລະປະເທດກໍມີຄົນດີຄົນຊົ່ວເນາະ. ແມ່ນໆໆ ແຕ່ວ່າປະເທດໄທມີຄົນດີຫຼາຍທີ່ສຸດ ເຮົາມອງແນວນີ້. ຫຼາຍໆ ເຮົາກໍ ເປັນຫຍັງຈັ່ງຖືກກະທຳແບບນີ້ຫັ້ນນະ? ປະເທດໄທນີ້ຄືແບບວ່າສົງສານ ເປັນປະເທດທີ່ສົງສານຄົນ ເນາະ. ສັງເກດງ່າຍໆ ເອົາ ສັງເກດງ່າຍໆ ຄືເປັນຫຍັງຄືມີຂໍທານຂະເໝນຄືຫຼາຍແທ້ຢູ່ໃນປະເທດໄທເນາະ? ອໍ ເປັນຫຍັງຄືບໍ່ໄປຂໍທານຈາກຫວຽດນາມ? ເພາະວ່າຄົນໄທນີ້ໃຈບຸນ ຄົນໄທນີ້ຂີ້ສົງສານ ທຸກຄົນເອີຍ ເນາະ. ຄົນໄທນີ້ຂີ້ສົງສານ. ເຂົາມອງ ເຂົາມອງແບບວ່າ ເຂົາມອງເຫັນ ມອງເຫັນຂີ້ສົງສານນີ້ ເອົາມາແບບວ່າດຶງດູດເງິນ ເມັດເງິນຈາກຄົນໄທໃຫ້ໄດ້. ຂໍທານຂະເໝນຫັ້ນນະ. ແຕ່ເຮົາມອງວ່າຂະເໝນນີ້ ບາງຄົນເນາະ ບາງກຸ່ມນີ້ ບາງຈຳພວກນີ້ ຊິແບບວ່າໃຊ້ຄວາມໃຈດີຂອງຜູ້ອື່ນ ໄດ້ໃຈຈາກຄວາມໃຈດີຂອງຜູ້ອື່ນ. ບໍ່ແມ່ນວ່າເກງໃຈຈາກຄວາມໃຈດີຂອງຜູ້ອື່ນ ບໍ່ແມ່ນ. ສຳລັບເຮົາ ເຮົາວ່າ ເຮົາເຫັນແບບນີ້ ເຮົາແບບວ່າ ຮູ້ສຶກແບບວ່າ ຖ້າເຮົາເປັນເຮົານະ ເຮົາເກງໃຈນະ ທີ່ແບບວ່າຄົນໄທແບບວ່າ ເຮີ້ຍ ເຮັດດີກັບເຮົາແທ້ ດີກັບເຮົາແທ້ ເຮົາຮູ້ສຶກເກງໃຈນະເພື່ອນ ຮູ້ສຶກແບບວ່າ ອຸ້ຍ ການຊິເວົ້າຫຍັງອອກມາເວົ້າຫຍັງ ບາງຄົນນະ ມາເຮັດວຽກເຮັດງານໃນປະເທດໄທແທ້ໆ ກັບບໍ່ພໍໃຈກັບໄປແລ້ວມາດ່າ ດ່າອີກ ມັກເຂົາບໍ່ມັກຂະໜາດນັ້ນນະ ເຮົາເຫັນຫຼາຍຄົນຂະໜາດ ແບບມັນບໍ່ຮູ້ສຶກຫຍັງເລີຍບໍ ຕອນມັນມາທຳງານປະເທດໄທ ຕອນມັນໄດ້ເງິນໄດ້ທອງຝາກເມືອໃຫ້ພໍ່ໃຫ້ແມ່ ມັນບໍ່ມີຄວາມດີແດ່ບໍ? ຄືເອົາງ່າຍໆນະເພື່ອນ ບຸນຄຸນນີ້ມັນຕ້ອງໃຊ້ຈິດສຳນຶກນະ. ມັນບໍ່ຄິດເລີຍບໍ ຫຼືວ່າມາແຕ່ແບບວ່າ ໃນໃຈກູນີ້ຊັງປະເທດໄທຢູ່ແລ້ວ ກູມາຫາເງິນຊື່ໆແບບນີ້ບໍເຮີ້ຍ? ເຮົາງຶດນະ ເພື່ອນເຮັດແບບໃດ ເຮົາງຶດຂະໜາດນັ້ນເພື່ອນ. ຄືວ່າຄົນເຮົານີ້ ຖ້າມັນໄມ່ຮັກໄມ່ຊອບ ມັນຢູ່ດ້ວຍກັນໄມ່ໄດ້ ເໝືອນແຟນນັ້ນແຫຼະທຸກຄົນເນາະ ເໝືອນແຟນຄືກັນ. ແມ່ນ. ຖ້າມັນບໍ່ຮັກບໍ່ຊອບ ມັນຢູ່ນຳກັນບໍ່ໄດ້ດອກ. ແມ່ນ. ອັນນີ້ຄືກັນ ຂ້າພະເຈົ້າກັບບ່າວແຈັບມາບໍ່ຮັກປະເທດໄທນີ້ນະ ບໍ່ມາເຮັດງານບໍ່ຮອດ 20 ປີອະເພື່ອນ 20 ປີດອກ. ຄືອີ່ຫຼີແມ່ ເປັນໄປບໍ່ໄດ້ ແມ້ກະທັ່ງເຮົາວ່າອາທິດໜຶ່ງເຮົາກໍແຍ່ແລ້ວ ຖ້າເຮົາບໍ່ມັກ. ແມ່ນ ຖ້າວ່າຄົນທີ່ ເຮົາບໍ່ມັກນີ້ ຄົນທີ່ເຮົາບໍ່ມັກ ເຮົາໄປຢູ່ນຳ 2 ຊົ່ວໂມງໃຈຊິຂາດ ວ່າງ່າຍ ໃຈຊິຂາດແລ້ວ ໃຈຊິຂາດ. ເພາະຫຍັງເຮົາຈຶ່ງຢູ່ນານຂະໜາດນີ້? ໜຶ່ງແຫຼະ ຄວາມສຸກເພື່ອນ. ແມ່ນ. ໄປຢູ່ໃສກໍເຮົາວ່າ ສຳລັບເຮົານະ ເຮົາມອງບໍ່ຄືຄົນອື່ນ ເຮົາບອກແລ້ວ ເຮົາມອງວ່າໄທຄືພີ່ນ້ອງ ເຮົາບໍ່ໄດ້ມອງເປັນເພື່ອນ. ຢ່າງຫວຽດນາມ ຢ່າງຂະເໝນເມື່ອກ່ອນ ເຮົາກໍມອງແຄ່ເປັນເພື່ອນ ເຮົາບໍ່ໄດ້ມອງຄືພີ່ນ້ອງນະ. ສຳລັບເຮົາ ເຮົາມອງແບບນີ້ເດ້. ແຕ່ວ່າສຳລັບໄທລະ ສຳລັບເຮົາ ເຮົາເວົ້າຕະຫຼອດວ່າຄືພີ່ນ້ອງ ເຮົາບໍ່ຢາກໃຫ້ໃຜແບບມາທົດແທນຕຳແໜ່ງນີ້ຂອງເຮົາເລີຍ ເຮົາຄິດນີ້ນະ. ແຕ່ຄົນອື່ນທີ່ບໍ່ມັກກໍຕ້ອງຂໍໂທດນຳນະ. ສຳລັບບ່າວແຈັບ ບ່າວຕົ້ນ ບ່າວແຈັບຄິດແບບນີ້ຈິງໆ. ຄິດແບບນັ້ນເນາະ ເຮົາຄິດແບບນັ້ນ. ຄືເຮົາເຫັນແບບວ່າຜູ້ເຖົ້າຜູ້ແກ່ຫັ້ນນະ ແບບວ່າຂ້າມມາຫາໝໍເນາະ ຂ້າມມາຕະຫຼົງຕະຫຼາດຫັ້ນນະ ຕະຫຼົງຕະຫຼາດ ເຈົ້າໜ້າທີ່ກົມການປົກຄອງ ຫຼືວ່າເຈົ້າໜ້າທີ່ແບບວ່າຢູ່ອັນທະຫານພານ ຢູ່ຕາມດ່ານຕາມຫຍັງ ເພິ່ນຊ່ອຍເຫຼືອເບິ່ງແດ່. ໂອ້ ບ່າວຕົ້ນເຫັນແລ້ວນ້ຳຕາຢາກໄຫຼອະ. ໂອ້ ນ້ຳຕາຢາກໄຫຼອະເພື່ອນ. ຊຶ່ງມັນຫາແບບນີ້ຍາກ. ໄປໃສຍາຍ ໄປໃສຍາຍ ໄປຫາໝໍບໍ່ຍາຍ ໄດ້ຫຍັງມາຂາຍມື້ນີ້ຍາຍ ເພິ່ນຖາມເນາະເພື່ອນ. ແມ່ນ. ໂອ້ໂຫ ທຸກຄົນເອີຍເນາະ ແບບວ່າມັນກິນຮອດເຂົ້າເຖິງໃນກະດູກ ຄວາມດີຂອງເພິ່ນນະ ຄວາມເລິກເຊິ່ງນະ ວ່າງ່າຍຊະ. ຄືແບບວ່າສຳລັບເຮົາ ເຮົາອາດຈະຄິດເຂົ້າຂ້າງຕົວເອງບໍ່ ເຮົາຄິດສະເໝີວ່າ ເໝືອນເຮົາຖືກປະຕິບັດດີກວ່າຫຼາຍໆຊາດໃນຄວາມຄິດເຮົານະ. ແນ່ນອນເພື່ອນ. ເຮົາຄິດແບບນີ້ ເຮົາເລີຍ ເຮົາຍັງຮູ້ສຶກແບບວ່າເກງໃຈຂະໜາດເລີຍ ແລ້ວກໍເຮົາມອງຫາປະເທດລອບຂ້າງ ປະເທດໃດວ່າທີ່ວ່າໃຊ້ພາສາຄ້າຍໆກັບເຮົາ ປະເທດໃດວ່າທີ່ສາມາດເຮົາເດີນເຂົ້າມາແລ້ວກິນເຂົ້າໄດ້ເລີຍ ບໍ່ຕ້ອງຄິດເລີຍວ່າ ເຮີ້ຍ ອາຫານນີ້ ບາງທີແກງໜໍ່ໄມ້ ປົ່ນປາທູ ເຮົາກິນໄດ້ເລີຍ ໂດຍທີ່ເຮົາບໍ່ ອາຫານນັ້ນບໍ່ຮູ້ສຶກຜິດຈາກປາກເຮົາເລີຍນະເພື່ອນ ບໍ່ຜິດພຽນຈາກປາກເຮົາເລີຍ. ແລ້ວຄຳເວົ້າທີ່ເຂົາຖາມມາປຸບ ເຮົາຕອບໄດ້ປັບເລີຍ ມີແຕ່ປະເທດນີ້ປະເທດດຽວ. ຖ້າເຮົາບໍ່ເອີ້ນປະເທດນີ້ວ່າ ໄອ້ນ້ອງ ເຮົາຊິໄປເອີ້ນໃຜວະ ເຮົາຄິດໃນໃຈ. ຄືວ່າເນາະ ຄືວ່າຢູ່ໃນປະເທດໄທນີ້ມີຊາຍແດນຕິດກັບສີ່ປະເທດເນາະ. ແມ່ນ. ຕິດກັບສີ່ປະເທດ ບໍ່ມີປະເທດໃດນອກຈາກປະເທດລາວທີ່ປະເທດໄທເພິ່ນສ້າງສະພານຂ້າມໄປຫາເຮົາ. ຂ້າມໄປຫາ. ແມ່ນ. ແຫ່ງທີຫ້າແລ້ວບາງເພິ່ນ. ແຫ່ງທີຫ້າແລ້ວທຸກຄົນເນາະ. ບໍ່ມີປະເທດໃດທີ່ແບບວ່າເປັນເສັ້ນເລືອດໃຫຍ່ໂຍງໄປຫາກັນໄດ້ຂະໜາດນັ້ນ. ແມ່ນ. ຄືວ່າມາເລກະໄທຕິດບໍ່? ຕິດ. ຂະເໝນໄທຕິດບໍ່? ຕິດ. ພະມ້າຕິດ ຕິດບໍ່? ຕິດ. ແຕ່ວ່າຄືແບບວ່າເດັ່ນທີ່ສຸດກໍຄື ສປປ ລາວ. ແມ່ນ. ສປປ ລາວ ແບບວ່າເຫັນໄດ້ຊັດເລີຍວ່າ ຖ້າເປັນຖະໜົນກໍເປັນຖະໜົນເສັ້ນໃຫຍ່ນະ ທີ່ໄປຫາ ສປປ ລາວຫັ້ນ. ແມ່ນ. ເນາະ ຂ້າມນ້ຳ ຂ້າມແມ່ນ້ຳໂຂງໄປຈັກໂລທຸກຄົນ 3 ໂລ 4 ໂລ 5 ໂລ. ໂອ້ ແມ່ນ. ເພາະສະນັ້ນແລ້ວແບບວ່າຢູ່ປະເທດອ້ອມຂ້າງກໍຄືມາເລກັບເພື່ອນບ້ານນີ້ ຄົນໄທເພິ່ນຮ້ອງເພື່ອນບ້ານມາເລ ເພື່ອນບ້ານມານະ ເພິ່ນເອີ້ນ. ຂະເໝນກັບເພື່ອນບ້ານ. ແມ່ນ. ພະມ້າກັບເພື່ອນບ້ານ. ແມ່ນ. ຫວຽດນາມເພື່ອນບ້ານ ແຕ່ລາວນະ ພີ່ນ້ອງ ສປປ ລາວ. ພີ່ນ້ອງ ສປປ ລາວ ເພາະວ່າ ນັກຂ່າວເລີຍນະ ນັກຂ່າວເລີຍນະ ວ່າຄຳນີ້ຮູ້ສຶກບໍ່? ສຳລັບເຮົາ ເຮົາອົບອຸ່ນຂະໜາດເພື່ອນ ອົບອຸ່ນ ແລ້ວກໍມີຄວາມສຸກເວລາທຸກຄັ້ງທີ່ເຮົາໄດ້ຍິນແບບນີ້. ເຮົາເຖິງບອກ ເຮົາເຂົ້າມາໄທແລກໆ ອະ ເຮົາຫຼົງຄິດໄປເອງວ່າເຮົານີ້ມີອະພິສິດເໜືອຄົນອື່ນ ເຮົາເປັນນ້ອງ. ເອົາຈິງ ເຮົາຄິດໄປຈິງໆນະເພື່ອນ ເຮົາຄິດໄປຈິງໆ ແລ້ວກໍເໝືອນກັບສິ່ງທີ່ລຸ້ນພີ່ກະທຳຕໍ່ເຮົານະ ເຮົາຮູ້ສຶກແບບນັ້ນນະເພື່ອນ ເຮົາຮູ້ສຶກແບບນັ້ນຈິງ. ເພາະສະນັ້ນເຮົາຢາກຝາກແບບນີ້ເນາະ ສຳລັບຄົນລາວເຮົາເນາະ ໃຜກໍແລ້ວແຕ່ ໂດຍສະເພາະແຮງງານລຸ້ນໃໝ່ເນາະ ທີ່ເຂົ້າມາ ໃຫ້ຮູ້ສຶກເກງໃຈໃນຄຸນງາມຄວາມດີຂອງຄົນໄທ ໃຫ້ຮູ້ສຶກສຳນຶກບຸນຄຸນ ຢ່າໄດ້ເຮັດເໝືອນປະເທດອື່ນ ແຮງງານຊາດອື່ນທີ່ເຂົາເຈົ້າແບບວ່າ ບຸນຄຸນຄືອະໄລ ອະໄລຄືບຸນຄຸນ ຢ່າໄດ້ຄິດເດັດຂາດ. ອັນນັ້ນຄືມີແຕ່ຄົນໂງ່ເພື່ອນ ແມ່ນ ຄິດແບບວ່າບໍ່ຮູ້ບຸນຄຸນຫັ້ນນະ. ແມ່ນ. ມີແຕ່ຄົນໂງ່ ໄປປະເທດໄທກໍເອົາແຮງໄປ ໄມ່ໃຊ່ວ່າໄປເນາະ ຂໍນອນບ້ານ ຂໍຕັງເສີຍໆ. ຢາກຖາມວ່າ ຖ້າບໍ່ມີປະເທດໄທນະ ມຶງຊິໄປໃຊ້ແຮງຢູ່ປະເທດໃດ? ເອົາ ມຶງຊິໄປອອກແຮງງານ ມຶງຊິໄປທຳງານຢູ່ປະເທດໃດ ຖ້າບໍ່ມີປະເທດໄທ? ເອົາງ່າຍໆ ດ້ວຍຕົ້ນທຶນ ດ້ວຍຄວາມຮູ້ ດ້ວຍຄວາມສາມາດສ່ຳນີ້ ຢາກໄປໃສ ຖາມໃສໄດ້. ຄືວ່າເຮົາມາທຳງານ ເຮົາໃຊ້ແຮງກະຖືກຕ້ອງ ແຕ່ວ່າຄືປະເທດໄທເພິ່ນມີງານໃຫ້ເຮົາທຳ. ແມ່ນ. ມັນມີຢູ່ແລ້ວ ດີສຸດໆ. ເພາະສະນັ້ນແຫຼະ ເຮົາຈຶ່ງຂອບຄຸນເພິ່ນ. ເໝືອນບ່າວຕົ້ນນີ້ ບ່າວຕົ້ນນີ້ບໍ່ມີນາເນາະ ບໍ່ມີນາເຮັດ. ໝໍເຈັບມີນາ. ແມ່ນ. ຄືບ່າວຕົ້ນໄປທຳນາກັບໝໍເຈັບ ໝໍເຈັບເອົາເຂົ້າໃຫ້ບ່າວຕົ້ນ ລິສາໃຫ້ໝໍເຈັບບໍ່ຂອບຄຸນບ່າວຕົ້ນ ຕ້ອງໝໍຕົ້ນທີ່ຂອບຄຸນໝໍເຈັບ. ແມ່ນ. ແບບນີ້ໄດ໋ທຸກຄົນ ແບບວ່າຄົນທີ່ພວກບໍ່ຮູ້ຈັກບຸນຄຸນນະ ຄືພວກປັນຍາອ່ອນນະ ເນາະ. ປັນຍາອ່ອນເລີຍ ບ່າວຕົ້ນບອກວ່າປັນຍາອ່ອນເລີຍ ສຸດໆນະ. ແຄ່ນີ້ກໍຄິດບໍ່ໄດ້ ມຶງປັນຍາອ່ອນນະ. ຄືບາງຄົນນີ້ແບບວ່າ ແບບບໍ່ຮູ້ຫຍັງເລີຍ ອີ່ຫຼີ ບອກເພິ່ນເລີຍວ່າ ຫຼືວ່າຈົງໃຈຢາກເວົ້າແບບນັ້ນ. ມັນ ຄັນມອງມັນໂງ່ ມັນຄິດບໍ່ອອກເພື່ອນ. ບໍ່ ຄົນມັນຕະກະ ມັນຄິດໄດ້ແບບນັ້ນ. ເອົາ ສົມມຸດວ່າມີພໍ່ແມ່ລູກ ພໍ່ແມ່ນີ້ສົ່ງໃຫ້ລູກຮຽນຈົບມະຫາໄລຢູ່ຝຣັ່ງເສດ ເອົາ ຈົບມະຫາໄລຢູ່ຝຣັ່ງເສດ ມີການມີງານທຳ ແລ້ວຊິໃຫ້ແມ່ນະບໍ່ໄປຂອບຄຸນລູກ ຫຼືວ່າຊິໃຫ້ລູກຂອບຄຸນແມ່? ເອົາ ເລືອກເອົາ. ເອີ ມັນກໍຕ້ອງແມ່ ລູກຕ້ອງຂອບຄຸນແມ່. ແນ່ນອນຢູ່ແລ້ວ. ແມ່ກໍຄືເປັນຜູ້ໃຫ້ອະ ແມ່ນ ເປັນຜູ້ມີພະຄຸນນະ. ແມ່ກໍຄືປະເທດໄທນີ້ ແມ່ຄືປະເທດໄທ ລູກກໍຄືແຮງງານແບບເຮົານີ້. ເອີ ເຮົາຕ້ອງຂອບຄຸນປະເທດໄທ. ແມ່ນ. ລູກຕ້ອງຂອບຄຸນແມ່ ເພາະວ່າແມ່ມີທຶນສົ່ງໃຫ້ເຮົາໄປຮຽນຈົບປະລິນຍາເອກຢູ່ຝຣັ່ງເສດ. ເອີ ເອົາງ່າຍໆນະເພື່ອນເນາະ ເຮົາຈຶ່ງບອກວ່າຝາກ ຖ້າເຮົາເວົ້າ ໄອ້ພວກແຮງງານເພື່ອນບ້ານຊາດອື່ນ ເຂົາຄົງຈະບໍ່ຟັງເຮົາ ແຕ່ເຮົາກໍຈະຝາກເຖິງຄົນລາວເຮົານຳກັນ. ນະ ຕອນນີ້ເຮົາດີໃຈຢ່າງນະ ເຮົາເຫັນຄົນລາວລຸ້ນໃໝ່ ແລະ ແຮງງານລາວຫຼາຍຄົນເນາະ ເຂົາ ນະ ຕອນນີ້ສະແດງຄວາມ ເອີ້ນຫຍັງ ເຊຍໄທ ແມ່ນ ໃຫ້ກຳລັງໃຈໄທ. ໃຫ້ກຳລັງໃຈ ບໍ່ຕ້ອງ ເຫັນແບບ ດີໃຈອະເພື່ອນ. ແຕ່ກໍຄືມີອັນໂຊຊຽວໄທເນາະ ເພິ່ນກໍແບບວ່າ ເອົາອັນທະຫານລາວກັບທະຫານໄທ ແບບວ່າຄຸຍກັນ ກິນໄອຕິມຮ່ວມກັນ. ເອີ ບ່າວຕົ້ນເຫັນດີໃຈ ບ່າວຕົ້ນເຫັນດີໃຈເດ້ ບ່າວຕົ້ນເຫັນດີໃຈເດ້ ບ່າວຕົ້ນ ເຂົາມີຄວາມສຸກຂະໜາດ ທຸກຄົນແບບມີຄວາມສຸກ. ເຮົາເບິ່ງແລ້ວເບິ່ງອີກອະເພື່ອນ. ຄືວ່າປະເທດໄທຕອນນີ້ເນາະ ເພິ່ນກໍຢູ່ໃນສະຖານະການບໍ່ສະຫງົບຢູ່ ແຕ່ວ່າດີສິ່ງໜຶ່ງນະ ດີຢ່າງໜຶ່ງຄືໂຊຊຽວລາວນີ້ ຄືວ່າເຊຍໄທເນາະ ເຊຍໄທ ໃຫ້ກຳລັງໃຈຄົນໄທ ບ່າວຕົ້ນກໍດີໃຈນະ. ເພື່ອນຈຳໄດ້ເຫດການໜຶ່ງບໍ່ ທີ່ເລື່ອງມວຍ? ເຮົາເຊື່ອວ່າຄົນລາວຫຼາຍຄົນເຂົາ ນະ ຕອນນັ້ນ ເຫັນບໍ່ ຫຼາຍຄົນເຂົາອອກມາຕໍ່ຕ້ານນະ ອອກມາຕໍ່ຕ້ານໄອ້ຄົນປະທານມວຍຕອນນັ້ນ. ປະທານມວຍ ປະທານມວຍ ທີ່ເຂົ້າຂ້າງຂະເໝນ. ເອີ ເພາະສະນັ້ນກໍທຸກຄົນຄົງຮູ້ແລ້ວລະວ່າ ຄົນລາວທີ່ມີຄວາມຮັກໃນປະເທດໄທ ຮູ້ໃນບຸນຄຸນຂອງຄົນໄທເນາະ ແລະກະຄວາມເປັນມິດ ຄວາມເປັນອ້າຍນ້ອງອັນເນີ້ຍມັນສູງ. ແມ່ນ. ເພາະສະນັ້ນແລ້ວຫຼາຍຄົນກໍເລີຍເຂົ້າໃຈແລ້ວຕອນນີ້ ວ່າເຮົາດີກັບໄທແລ້ວ ເຮົາມັນຫຍັງແນ່ທີ່ມັນດີກັບອະ ຖ້າເຮົາດີກັບທີ່ອື່ນແລ້ວອະ ເຮົາໄດ້ຫຍັງແນ່? ເອົາຕົງໆແບບນີ້ເລີຍ. ຄືວ່າຢູ່ ຄືປະເທດໄທ ທຸກຄົນຢ່າລືມເດີວ່າ ເລື່ອງຄວາມສາມັກຄີນີ້ທຸກຄົນ ຄວາມສາມັກຄີ ຖ້າເພິ່ນບໍ່ພໍໃຈຊາດໃດ ຖ້າເພິ່ນບໍ່ພໍໃຈຄົນໃດ ແລະ ຖືວ່າເພິ່ນພ້ອມພຽງແຮງໜ້າ ສາມັກຄີກັນແທ້ໃດທຸກຄົນເນາະ. ແມ່ນ. ບໍ່ວ່າແຕ່ພາກລັດ ພາກເອກະຊົນ ພາກປະຊາຊົນກໍແລ້ວແຕ່ເນາະ ຖ້າວ່າຄົນລາວເຮົາເຮັດດີເນາະ ເຮົາເຮັດດີແບບວ່າ ເອີ ແບບວ່າບໍ່ມີອີ່ຫຍັງອະ ບໍ່ມີປ້ອຍມີດ່າ ຫຼືວ່າຮັກສາມັກຄີກັບປະເທດໄທ ແບບວ່າ ເນາະ ໄປມາຫາສູ່ ປະເທດໄທກໍພ້ອມທີ່ອຸ້ມຊູ ພ້ອມທີ່ຈະຊ່ວຍເຫຼືອນະ. ແນ່ນອນ. ອັນນີ້ຄື ເຫັນບໍ່ນີ້ວ່າ ເກີດເຫດການແບບນີ້ ເກີດເຫດການແບບແຮງງານຂະເໝນກັບບ້ານເນາະ ເພິ່ນວ່າ ມາເລີຍພີ່ນ້ອງ ສປປ ລາວ ມາທຳງານດ້ວຍກັນເລີຍ. ເອີ ເນາະ ເວລາຕົ້ນໄດ້ຍິນແບບນີ້ ໂຕຮູ້ສຶກແບບໃດເພື່ອນ? ເວລາ ແບບເພິ່ນບອກ ດີໃຈ ບ່າວຕົ້ນດີໃຈສຸດນະ. ຈິງ ຄືແບບເຮົາ ດີໃຈສຸດນະ. ເຮົານີ້ ເອົາຕົງ ເຮົານີ້ໄດ້ຢູ່ແລ້ວ ພື້ນທີ່ຕົງເຮົາບອກຕົງນະ. ແມ່ນໆ. ທີ່ເຮົານຶກເຖິງໃຜ ຄືລຸ້ນນ້ອງນະ. ລຸ້ນນ້ອງກັບຄົນຢູ່ບ້ານເຮົາ ກັບໂລກໂຊຊຽວນີ້ນະ ເນາະ. ຄືວ່າຫຼິ້ນໂຊຊຽວນີ້ ມັນໄປທົ່ວໂລກ. ແມ່ນ. ເພາະສະນັ້ນຫຼິ້ນໂຊຊຽວໃຫ້ລະມັດລະວັງເນາະທຸກຄົນ ວ່າໃຫ້ຄິດດີໆກ່ອນ ໃຫ້ຄິດເລິກໆກ່ອນວ່າ ປະເທດໄທນີ້ໃຫ້ຫຍັງແດ່ເຮົາ. ໃຫ້ຫຍັງແດ່ເຮົາ. ເອີ ນັບຕັ້ງແຕ່ຜົງຊູລົງຊູລົດເນາະ ຄືວ່າ ຄືເພິ່ນບໍ່ໄດ້ໃຫ້ ແຕ່ເຮົາຊື້ ຖ້າບໍ່ມີຂອງເພິ່ນແລ້ວເຮົາຊິຊື້ຂອງໃຜ? ແມ່ນ. ຖ້າບໍ່ມີງານທຳຢູ່ໃນປະເທດໄທແລ້ວເຮົາຊິເອົາເງິນມາໃສທຸກຄົນເນາະ. ແມ່ນ. ເອີ ກໍບາງຄົນວ່າ ໂອ້ຍ ຜູ້ບໍ່ໄດ້ມາປະເທດໄທກໍຍັງມີເຮືອນມີຊານເດ້ ມັນກໍແມ່ນ ແຕ່ສ່ວນໜ້ອຍເນາະ ສ່ວນໜ້ອຍ. ແຕ່ວ່າຄົນທີ່ມີເງິນມີທອງ ແລະ ມີເຮືອນມີຊານ ມີອະນາຄົດ ຫຼາຍທີ່ສຸດແລ້ວແມ່ນມາທຳງານໃນປະເທດໄທ. ມາທຳງານໃນປະເທດໄທ. ແມ່ນ. ແມ່ນ. ເອີ ສັງເກດຕາມບ້ານນອກເນາະ ອັນນີ້ຄືເວົ້າຄົນໃນເມືອງ ຄົນໃນເມືອງລາງເທື່ອກໍພໍ່ເປັນນັກທຸລະກິດ ຫຼືວ່າພໍ່ລວຍຢູ່ແລ້ວ ກໍອາດຈະບໍ່ໄດ້ມາ. ຖ້າຢູ່ບ້ານນອກ ວ່າເຮືອນຫຼັງແບບວ່າ ຫຼັງໃດຊິແບບໃຫຍ່ໆ ບ້ານຫຼັງໃດຊິໃຫຍ່ນີ້ ຄືວ່າຢາກ 80% ເພິ່ນແຫຼະມາທຳງານປະເທດໄທ. ຖ້າຢູ່ບ້ານນອກໄດ໋. ແມ່ນ. ເປັນແນວນັ້ນຈິງ ຖ້າຢູ່ບ້ານນອກຫັ້ນ. ແລ້ວທີ່ເຮົາວ່າຢາກຝາກເພີ່ມເຕີມກໍຄືວ່າ ໂດຍສະເພາະຄົນທີ່ເປັນແຮງງານເນາະ ແລ້ວກໍຄົນທີ່ຢູ່ພຸ້ນກໍແລ້ວແຕ່ ເດັກນ້ອຍໄວລຸ້ນເປັນຫຍັງກໍແລ້ວແຕ່ນະ ທີ່ວ່າຢາກໃຫ້ທຸກຄົນນີ້ເບິ່ງທາດແທ້ ຄວາມຈິງເນາະ ໃຊ້ຄຳວ່າເນື້ອແທ້ເນາະ ໃຊ້ຄຳວ່າເນື້ອແທ້ ເນື້ອແທ້ ນິໄສໃຈຄໍຂອງຄົນໄທ ໄດ້ມາສຳຜັດແລ້ວຊິຮູ້ ແຕ່ຕ້ອງເປີດໃຈນະ ຢ່າເອົາອະຄະຕິຈາກໃຜກໍແລ້ວແຕ່ນະ ເປີດໃຈແລ້ວມາເບິ່ງຄັກໆ ເຈົ້າຊິໄດ້ຊຶມຊັບໃນຄຸນງາມຄວາມດີຂອງຄົນໄທຈິງໆ. ບັດນີ້ແຫຼະ ທຸກຄົນຊິເວົ້າເໝືອນບ່າວແຈັບກັບບ່າວຕົ້ນນະ. ແມ່ນ. ວ່າ ແມ່ນ ຮັກໃນປະເທດໄທ ດີໃນປະເທດໄທ ຄືພີ່ນ້ອງຄົນນີ້ນີ້ແຫຼະທີ່ຈະອຸ້ມຊູເຮົາ. ແມ່ນ. ບໍ່ມີໃຜນະ. ແມ່ນໆ. ບໍ່ມີໃຜນະ. ຄືປະເທດໄທນີ້ເພິ່ນຊ່ວຍເຫຼືອເຮົາຫຼາຍນະ ປະເທດໄທນະ. ໂອ້ ຫຼາຍໆໆ. ຊ່ວຍເຫຼືອ ແລ້ວກໍໃຫ້ກູ້ດ້ວຍ. ໂອ້ ກູ້ດອກເບ້ຍຕ່ຳພ້ອມ ກູ້ກໍໄດ້. ແມ່ນໆໆ ດອກເບ້ຍຕ່ຳພ້ອມ. ແມ່ນ ຖືວ່າທຸກຄົນແຫຼະ ສຸດຍອດແລ້ວ ທຸກຄົນປະເທດໄທເນາະ. ກໍຂອບຄຸນ ຂອບຄຸນປະເທດໄທ ເນາະ ຂອບຄຸນ ຂອບຄຸນທຸກຄົນ. ຂອບຄຸນ ຂອບຄຸນແທນແບບວ່າຄົນລາວຫຼາຍໆຄົນ ຫຼືວ່າຄົນລາວທັງປະເທດເນາະ. ບ່າວຕົ້ນກັບບ່າວແຈັບກໍຂອບຄຸນ ຂອບຄຸນອີ່ຫຼີ ແບບວ່າມາຢູ່ປະເທດໄທດົນແລ້ວກໍຄືແບບແຮງຊຶມຊັບໃນຄວາມດີ. ໂອ້ ແນ່ນອນ ຄວາມ ງາມເນາະ. ແນ່ນອນ. ກໍຖືວ່າໃນເຮົາສອງຄົນນີ້ ຄືເອົາງ່າຍໆວ່າ ມັນເຄິ່ງຊີວິດແລ້ວເພື່ອນ ເຄິ່ງຊີວິດທີ່ມາຢູ່ຕົງນີ້. ເພາະສະນັ້ນແລ້ວ ເຮົາຮັບຮູ້ແລ້ວວ່າປະເທດນີ້ ບ້ານນີ້ ຄົນເມືອງນີ້ ເຂົາດີກັບເຮົາອີ່ຫຼີ ເຂົາຮັກແພງເຮົາ. ເພາະສະນັ້ນ ສິ່ງໜຶ່ງທີ່ເຮົາເຮັດໄດ້ກໍແນ່ນອນແຫຼະ ກໍຄືດີກັບ ດີກັບ ເນາະ ດີກັບ ແລ້ວກໍສອນລູກຫຼານ ທຸກຄົນສອນລູກຫຼານວ່າໃຫ້ຮັກໃນປະເທດໄທ. ຄືບ່າວຕົ້ນຕອນນີ້ ຄືບ່າວຕົ້ນກໍສອນເມຍບ່າວຕົ້ນແຫຼະເນາະ. ຄືເມຍບ່າວຕົ້ນນີ້ ຄືວ່າເຂົາອາດຈະຮັກປະເທດໄທນີ້ຫຼາຍປີແລ້ວແຫຼະ ແຕ່ຕັ້ງແຕ່ເຂົາເຂົ້າມາພຸ້ນແຫຼະ ເພາະວ່າມັນແຕກຕ່າງກັບບ່ອນທີ່ເຂົາຢູ່ແຕ່ກ່ອນຫັ້ນນະເນາະ. ກໍເລີຍຄືບ່າວຕົ້ນກໍມີລູກ ບ່າວຕົ້ນກໍຄືລູກບ່າວຕົ້ນເກີດຢູ່ນີ້ ລູກບ່າວຕົ້ນບໍ່ຮັກປະເທດໄທ ລູກບ່າວຕົ້ນຊິໄປຮັກປະເທດໃດ? ໂອ້ ແນ່ນອນ ແນ່ນອນເລີຍ ແນ່ນອນເລີຍ. ເຮົາກໍຊິຄອຍແບບວ່າແບ່ງປັນເລົ່າຄວາມດີຂອງປະເທດໄທນີ້ ໃຫ້ຍາດ ໃຫ້ພີ່ ໃຫ້ນ້ອງ ຄົນທີ່ບໍ່ໄດ້ມາທຳງານໃນປະເທດໄທ ໃຫ້ຮູ້ເລິກເຊິ່ງ ແມ່ນ ເໝືອນກັນກັບເຮົາ. ແມ່ນໆ ໃຫ້ຮັກປະເທດໄທ ໃຫ້ຮັກພີ່ນ້ອງໄທເໝືອນກັນກັບເຮົາເນາະ. ກໍຂໍອັນນີ້ແຫຼະ ສົ່ງທ້າຍເນາະ ກໍຖືວ່າຂໍຂອບອົກຂອບໃຈເພື່ອນຫຼາຍໆ ກໍຢາກໃຫ້ທຸກຄົນຮັກສາເພື່ອນບ້ານ ຫຼືວ່າໃຜຊິຄິດ ໃຜຊິຄິດເນາະ ຮັກສາພີ່ນ້ອງ ພີ່ນ້ອງ ພີ່ນ້ອງ ໃຫ້ທຸກຄົນຮັກສາພີ່ນ້ອງ. ຖ້າບາງຄົນຄິດວ່າເປັນເພື່ອນບ້ານ ກໍເປັນເພື່ອນບ້ານທີ່ດີທີ່ສຸດນະ ທີ່ດີທີ່ສຸດ. ຖ້າເກີດວ່າໃຜຄິດວ່າ ຄືບ່າວແຈັບກັບບ່າວຕົ້ນ ຄືຮັກສາພີ່ນ້ອງຄົນນີ້ໄວ້ໃຫ້ດີທີ່ສຸດເນາະ. ເອົາງ່າຍໆ ເຮົາບໍ່ມີໃຜທີ່ຈະດີ ແລະ ຮັກແພງເຮົາເທົ່າກັບປະເທດໄທອີກແລ້ວ. ຄືວ່າ ຄືເຮົາຍ່າງໄປນີ້ເນາະ ໄປເຫັນແບບຜູ້ເຖົ້າຜູ້ແກ່ເພິ່ນຖາມ ໜູເປັນຄົນທີ່ໄຫນ? ລາວໂລດນະທຸກຄົນ. ບອກເພິ່ນວ່າລາວໂລດ ເພິ່ນດີໃຈອີກທຸກຄົນ ເພິ່ນດີໃຈ ບອກເພິ່ນວ່າລາວເລີຍ. ນັ້ນແຫຼະ ເພິ່ນຄືບໍ່ໄດ້ລັງກຽດນະທຸກຄົນ ເພິ່ນບໍ່ໄດ້ລັງກຽດແມ່ນຫຍັງນະ. ຄືສະໄໝທຸກວັນນີ້ ຄືສະໄໝໂລກໂຊຊຽວແລ້ວທຸກຄົນ ແບບວ່າປະເທດທີ່ເຂົາຈະເລີນແລ້ວ ເຂົາຊິຈະເລີນທາງດ້ານຄວາມຄິດເນາະທຸກຄົນ ເຂົາຊິບໍ່ບູລີ ເຂົາຊິບໍ່ຫຍັງ. ແມ່ນໆ ເຂົາຍອມຮັບ ເຂົາຮັກເຮົາພ້ອມ. ແມ່ນ ເນາະ ໂອເຄຄັບ ກໍທຸກຄົນກໍໃຫ້ ອັນນີ້ສິ່ງ ຂໍເປັນການຝາກແລ້ວກັນ ຝາກເຖິງເນາະ ຂອງບ່າວແຈັບກັບບ່າວຕົ້ນແລ້ວກັນເນາະ. ສຳລັບຄລິບວິດີໂອນີ້ກໍນີ້ແຫຼະ ນ້ຳໃຈຄົນໄທ ເຮົາກໍໄດ້ສະທ້ອນໃຫ້ຄົນໄດ້ເຫັນໃນຄລິບວິດີໂອພ້ອມ ແລ້ວກໍໃນເລື່ອງລາວທີ່ພວກເຮົາຜ່ານມາພ້ອມເນາະ. ສຳລັບມື້ນີ້ເຮົາສອງຄົນເນາະ ສະຕໍຣີຊີວິດບ່າວແຈັບ ແລ້ວກໍບ່າວຕົ້ນ Channel ລາທຸກຄົນໄປກ່ອນ. ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບ ສະຫວັດດີຄັບ.